ଦେଖିବା ଆପଣମାନଙ୍କର ଲାଗି ନେଇକି ଆଣିଛେ ନୂଆ ବ୍ଲଗ, ଖମ୍ବେଶ୍ୱରୀ ୱାଟରଫଲ୍। ଚାଲୁନ୍, ଖମ୍ବେଶ୍ୱରୀ ୱାଟରଫଲ୍‌କେ ଦେଖମା। କଞ୍ଚା ରାସ୍ତା ଯିଏ। 5 କିଲୋମିଟର କଣ୍ଟିନ୍ୟୁ ଯିବାର୍‌କେ ପଡ଼ବା ରାସ୍ତା ଥି। You got me doing things I never thought I'd do. Just so you know, can't never let you go. You're my whole. Finally ଆମେ ଆସିକିରି ପହଞ୍ଚି ଯାଇଛୁଁ କଣ୍ଟାମୁଡ଼ା ନା? ହଁ, କଣ୍ଟାମୁଡ଼ାକେ। ତ ଇନୁ ଚାଲି ଚାଲି ଯାଇ ଲାଗ୍‌ବା ଆମର୍ ଖମ୍ବେଶ୍ୱରୀ ୱାଟରଫଲ୍‌କେ। ତ ବବା, ତୁମର୍ ନାଁଟା କାଣା? ଦାଉଦ କୁଜୁର। ବବା, ଇ ଜାଗାଟା ଦେଖବାର୍ ଲାଗି ବହୁତ ସୁନ୍ଦର ଅଛେ। ହଁ। ପରିବେଶଟା ବି ବହୁତ ସୁନ୍ଦର ଅଛେ, ପାହାଡ଼ ପର୍ବତ। ହଁ। ବାକି ରାସ୍ତାଘାଟ ଲାଗି ସରକାର ଉଦ୍ୟମ କରବାର କଥା। ହଁ। ଆଉ ଇ ଜାଗା ଥି ଲାଇନ୍ ଫାଇନ୍‌ର ସୁବିଧା ଅଛେ କି ନ? ଲାଇନ୍ ତ ଅଛେ, ଯଥା କଥା ଆସିଛେ ଏଖେନ୍। ଆଉ ବାକି ଇ ଜାଗାକେ ଯିବାର ଆସିବାର ଲାଗି ଅସୁବିଧା ହଉଥିବା ନା? ଏକଦମ ଅସୁବିଧା। ଗାଁଟେ ବି ଅଛେ। ବିଲକୁଲ। ସୁନ୍ଦର ରାସ୍ତାଟେ ବି ବନାବାର ଲାଗି ଚେଷ୍ଟା କରବା। ହଁ। ତ ବବା, ଇନୁ ଖମ୍ବେଶ୍ୱରୀ ୱାଟରଫଲ୍‌ଟା କେତେ ଦୂର ହେବା? ପାସେ ଅଛେ ବାବୁ, କିନ୍ତୁ ପିନ୍ଦ୍ରିକିରି ଯିବାକେ 2 କିଲୋମିଟର ପଡ଼ିଯିସି। ଓହୋ, ଠିକ୍ ଅଛେ ବବା, ତ ଆମେ ବୁଲିକିରି ଆଉଛୁଁ। ହଁ, ଯାଉନ୍ତୁ, ଯାଉନ୍ତୁ। ପହଞ୍ଚି ଯାଇଛୁଁ। ଏଖେନ୍ ଚାଲିକିରି ଆମକେ ୱାଟରଫଲ୍ ପାଖକେ ଯାଇ ଲାଗ୍‌ବା। ଏଟା ଆମର୍ ସାଙ୍ଗମାନେ, ଆମେ ସବୁ ଆଇଛୁଁ, ଏଟା ଚାଲିକିରି ଯାଉଛୁଁ। ରାସ୍ତା ବି ବହୁତ ଖତରନାକ ଥିଲା। ଆଉ ମୁଇଁ ତ ଏଖେନ୍ ଭିଡିଓକେ ପୁରା ଦେଖେଇ ନି ପାରେ, ଟିକେ ଟିକେ ଦେଖାବି। ଭେଟ୍ ହେମା ୱାଟରଫଲ୍ ନେ। ବହୁତ ହି ଖତରନାକ ଜଙ୍ଗଲ, ତାର ସଙ୍ଗେ ସଙ୍ଗେ ବହୁତ ଖତରନାକ ରାସ୍ତା। ତ ଆମେ ଚାଲି ଚାଲି ଯାଉଛୁଁ। ଆଗଦି ଅଛନ୍ ଆମର୍ ପିଲାରା, ମୁଇଁ ତ ପଛଦି ରହିଯାଇଛେଁ। ସତତା କହିଲେ ମୁଇଁ ଟିକେ ଥକି ଯାଇଛେଁ। ଉଫ୍, କେନ୍ ରାସ୍ତା ହେଇଛେ। ରେ ଭାଇ। ଆରାମ ସେ ଆସବ, ସରଲୁଛେ। ଯାଉଛୁଁ। ଚଲୋ। Man versus wild. ବହୁତ ଖତରା ରାସ୍ତା ଭାଇ। ତ ଫାଇନାଲି ଏତ୍କି ଟ୍ରେକିଂ କରଲା ପରେ ଆମେ ଖମ୍ବେଶ୍ୱରୀ ୱାଟରଫଲ୍ ତଲକେ ପଲେଇ ଆସିଲୁନ। ତ ଖମ୍ବେଶ୍ୱରୀ ୱାଟରଫଲ୍ ପାଖକେ ଯିବାର୍ ଲାଗି ଆହୁରି ଦୂରକେ ଯାଇ ଲାଗ୍‌ବା, ଆହୁରି 50 ମିଟର ଖଣ୍ଡେ ପଥର ଉପରେ ଚାଲି ଚୁଲାକେ ଯାଇ ଲାଗ୍‌ବା, ଡେଞ୍ଜରିୟସ୍। ଆଇନେ ବିଲକୁଲ ଅନ୍ଧାର କରବାର୍ ହିଁ ନିନ। ଆମେ ଜଲ୍ଦି 10-15 ମିନିଟ୍ ଯେତ୍କି ବୁଲବାର୍ କଥା ବୁଲିକିରି, ଯେତ୍କି ଦେଖବାର୍ କଥା ଦେଖିକିରି ପଲାମୁ ଜଲ୍ଦିନୁ। କାଁଜେ କହିଲେ ବହୁତ ଉପର ଅଛେ, ଆଉ ଅନ୍ଧାର ହେଇଗଲେ ଟିକେ ଅସୁବିଧା ହେ। ତ ଦେଖୁନ୍। ଏନ୍ତା ରାସ୍ତା ଥି ଚଘବାର୍ ଅଛେ ମତେ। ଦେଖୁନ୍, ଆମେ ଖମ୍ବେଶ୍ୱରୀ ୱାଟରଫଲ୍‌କେ ଦେଖିକିରି ସାରଲୁ। ତ ଏଖେନ୍ ଆମେ ଯିମୁ, ବହୁତ ଉପରେ ଚଢ଼ବାର୍ କେ ଅଛେ। ଦେଖୁଛ କେନ୍ ହିସାବର ରାସ୍ତା ଏଇଟା, କେନ୍ ହିସାବରେ ଚଢ଼ଉଛନ୍ ଦେଖୁଛ। ତ ଠିକ୍ ଅଛେ, ହଉ ଫ୍ରେଣ୍ଡସ୍, ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗଲେ ସେୟାର, ଲାଇକ୍, ସବସ୍କ୍ରାଇବ୍ କରୁନ୍। ଏତ୍କି ଥି ମୋର୍ ଭିଡିଓ ଲାଷ୍ଟ କରୁଛେଁ। ଧନ୍ୟବାଦ।